สวัสดีครับ ตอนนี้ล้างเราเสร็จแล้วครับ ตอนนี้ก็เหลือแค่ลงแกะ แล้วก็เตรียมไก่มารอบใหม่แล้วครับ ဢဝ်ၸိူင်ႉၶႃႈ ပီႈၼွင်ႉၶႃႈ။ ပေႃးၵႆႇဢဝ်ဢွၵ်ႇၵွၼ်ႇ ၼိုင်ႈပွၵ်ႈၼႃႇ တေလႆႈလၢင်ႉမၼ်းၼႆႉၼႃႇ။ လၢင်ႉႁႂ်ႈၵဵင်ႈၵဵင်ႈၼႆႉ တေၶိုၼ်ႈမႃး။ လွင်ႈဝႃႈယၢင်ႇ ၶဝ်ၵေႃႈဢမ်ႇလႆႈမႃးထႆႇၼႄပီႈၼွင်ႉၶဝ် လၢႆဝၼ်းၼေႃႈ။ လွင်ႈၵႂၢမ်းၵႂၢင်ႈ တၢင်းပုၼ်ႉၼႃႇ လူမ်း ထႆႇယူႇၼႂ်းပႅတ်ႇၸႂ်ၵၢင်ၼႆႉၵွၼ်ႇ။ ဢူဝ်ႈ တၢင်းၼိူဝ်ၼိူဝ်ပုၼ်ႉ။ လႄႈ ၵႆႇၶဝ်ႈၼမ်ၼႃႇ ၼိုင်ႈပၢၵ်ႇၼႆႉ 35,000 ဝၢတ်ႇ။ မၼ်းယၢဝ်းႁႂ်ႈတႅင်ႇၶႃႈၼႃႇ။ တူဝ်ၼႆႉယၢဝ်းၶႃႈ။ တေလႆႈယႃတင်းမူတ်းႁႂ်ႈၼႃႇ။ တေဢဝ်ၵႆႇပၼ်လႆႈလီၼၼ်ႉၶႃႈ။